ସାମନେ ଦବା ଯେ ନା ଦମି। ITI park ଦେଖ, ITI hostel. ଇନକେ ସବୁଆଡେ ଲୋକ୍ ଆଉଛନ୍, ପିଲାମାନେ ଇନ ITI କରୁଛନ୍, ପିଲା ଟିକେ। କିଏ କିଏ ଆସବ ବୋଲେ ଆସବ। କିଏ କିଏ ଆସବ ବୋଲେ ଆସବ। ପାର୍କ ଲାଗି କେତେ ଭିଡ଼ ଅଛନ୍। ଏଟା ନୂଆଖାଇ କୀର୍ତ୍ତନ ଭେଟଘାଟ ସମଲେଇ ମନ୍ଦିର ଯାଉଛନ୍। କରମ ସାନି, କରମ ସାନିର। ଓ, ହେନ୍ତା। ଏଟା କରମ ସାନି ବାଲାନି ଯାଉଛନ୍ ନଦକେ। ଏଟା ନୂଆ ନୁଇ ଖାଇକିନା। ଆଉ ଆମେ ଆଇଛୁ ଏଟା ନୂଆ ଖାଇକିନା ପାର୍କ ବୁଲି, ଯେନ୍ କି ଚାର୍ ଲୋକ୍ ଅଛୁ। ଗୁଟେ ସ୍କୁଟି ଥି। ଏକ, ଦୁଇ, ତିନି, ଚାରି, ପାଞ୍ଚ। ହଁ, ଗୁଟେ ସ୍କୁଟି ଥି ପାଞ୍ଚ ଜଣ ଅଛୁ। ହଁ, ଏଇଟା ହଉଛି ଆମର ହୀରାକୁଦ gate, India gate. India gate ଦେଖ, ହୀରାକୁଦ ଅଛେ, ଯିଏ ଆଇବ ସବେ ଦେଖବ, ଫଟୋ ବି ହେବ। ବାପରେ, ଗାଡ଼ି। ଏଇ ଦେଖ, ଏଇଟା ହଉଛି ହୀରାକୁଦ ପାର୍କ, ନେହେରୁ ପାର୍କର ଗେଟ୍, ଜବାହର ଉଦ୍ୟାନ ଲେଖା ହେଇଛେ, ଜବାହର ଉଦ୍ୟାନ। ତ ଇନ ଟିକେଟ୍ କଟା ଯାଉଛି, 5 ଟଙ୍କା ଲେଖା ଟିକେଟ୍, ଆର୍ ଟିକେଟ୍ କାଟିକିନା ଆମେ ଏଣ୍ଟ୍ରି କଲୁ ଭିତରକେ। ମାନେ ଦି ଜଣ ବହୁତ ସିଆନା। ଇ ମାନେ ତ ବୁଲି ବୁଲି ବାହାରୁ ବାହାରୁ ଆସିଲେ ପୁରା। ଆଉ ହାଫ୍ ପ୍ୟାଣ୍ଟ ପିନ୍ଧି। ମଜାକ କରୁଛେ ରେ, ଇଏ କରୁଛେ। ସୋଚ୍ ବନଉଛେ। ତ ଏଇଟା ଆମେ ଆସିଛୁ ଆମର ହୀରାକୁଦ ପାର୍କ। ଆସବାର କିଛି ପ୍ଲାନିଂ ନାଇଁ ଥାଇ, ଅଚାନକ ବୁଲି ଆସିଲା ସୁରେ ଆସିଛୁ। ମୋର ସାଙ୍ଗର ଲାଗି ଆସିଛୁ। ଗୁଟେ ସ୍କୁଟିରେ ପାଞ୍ଚ ଲୋକ ବସିକିନା ଆସିଲୁ, ହାୱାଇ ଚପଲ ପିନ୍ଧିକିନା। ଘର ପାସେ ଆମର ବୁଲିଲା ଆସିଲା। ଭିଉ ଦେଖ ରେ, ମସ୍ତ ଦିଖୁଛେ। ଆଜି ୱେଦର ଭଲ୍ ଅଛେ ନା? ଭିଡ଼ ବି ଅଛେ। ମୋ ଲଡୁ। ମଜା କରି ବୁଲି। ଏ ଦେଖ, ଏଟା ହଉଛେ ଗାନ୍ଧୀ ମିନାର। ଏଟା ଯାଉଛେ ରୋପୱେ, ବଟ୍ ଏବେ ଇଭିନିଂରେ ରୋପୱେ ବନ୍ଦ ଥିସି। ହଁ, ବନ୍ଦ ଥାଏ ନି, ମତଲବ ବନ୍ଦ ହେଇଯାସି 6 ବଜେ ପରେ। ଏ ଦେଖ, ରୋପୱେ ଆଉଛେ ଯାଉଛେ। ଏ ଅନୁ, ତୋର ମୁଡ୍ କେନ୍ତା ଅଛି ଦେଖିକିନା। ଓ, ମଜା ଲାଗୁଛି ନା? କେନ୍ତା ଲାଗୁଛି କହ ରେ? ବହୁତ ଭଲ ଲାଗୁଛି। କେତେ ଦିନ ବାଦ ଆସିଛୁ। ନାଇଁ ଆଇଥିଲୁ ଯେନ୍ଟା କି। ନା, ବରଷ ଲାଷ୍ଟ ଥିଲା ଆମର। ଫେର୍ ଆମେ ବିଶ୍ୱକର୍ମା ପୂଜା ଥି। ସ୍ପେଶାଲ ଲାଗି ଆସିଛୁ। ଇଟା ନୂଆଖାଇ ଲାଗି ପଲେଇ ଆଇଛୁ। କାଁ କରିକି ଆମର ବିଶୁ ଭାଇ ଲାଗି ସେ ଆନଲା ସ୍କୁଟି ଥି ଯେ ଆଇଲୁ। ଆଉ ହଁ ଦେଖ, କାହିଁ ଗଲା? ଆରେ, ଆରେ, ଆରେ। ରୋପୱେରେ ମସ୍ତ ଅଛେ ନା? ଏ ଦେଖ, ବସବା ଲାଗି ଲାଇନ୍ ଲଗେଇଛନ୍। ଆମକୁ କହୁଛନ୍ ଉତର ବୋଲି, ଆମକୁ ଉତର କହୁଛନ୍, ଲେକିନ୍ ଆଉ 2 ମିନିଟ୍ ଝୁଲି ଦେସୁ, ଆଉ ଉତରିକିନା ପଲାମୁ, ଏତକରି ମାନେ ଝୁଲବେ ଯେ। ଯେନ୍ଟା କି ନୂଆ ବର୍ଷ ଲେଖାନ୍ ଭିଡ଼ ହେଇଛନ୍ ଆଜି। ବହୁତ ଭିଡ଼ ହେଇଛନ୍। ଭଲ୍ ବି ଲାଗୁଛେ। ତମେ ବି କେବେ ଆସ, ପ୍ଲାନିଂ କରିକି। ଆମେ ବି ହୀରାକୁଦ ପାର୍କ, ଯେନ୍ଟା କି ଡିଅର ପାର୍କ ଲେଖାନ୍ ବି ନାଇଁ ନ। ଆରେ, ହୀରାକୁଦ ବହୁତ ସୁନ୍ଦର ପାର୍କ। ଏଇଟା ତ ଡିଅର ପାର୍କ ତ। ଫଟୋ ସୁଟ୍ କରାଉଛନ୍ କାଇଁ ନ? ବାହ, ବାହ, ୱେଦର ଦେଖ ରେ। तो ये है नेहरू जी, इनके नाम से पार्क है, जवाहरलाल नेहरू, तो नेहरू पार्क कहते हैं इसको। ये है जवाहरलाल नेहरू, गेट बंद। ତ ଦେଖୁଥିବ, ପାର୍କ ପୁରା ଖାଲି ଅଛେ, ବହୁତ ଭିଡ଼ ନାଇଁନ, ବହୁତ କମ୍ ଲୋକ ଆଇସନ୍। ଏଟା ବି ସମ୍ବଲପୁର ଏଟା ଖାଲି ବୁର୍ଲା ଏନ୍ତା ଆଡ଼ୁ। ସମସ୍ତେ। ଆଉ ଫୁଲ୍ ବି ବେଶୀ ନାଇଁ ହେଇ, ଗୁଲାପ ଫୁଲ୍ ବହୁତ ଛୋଟ ଛୋଟ ଫୁଲ୍ ମାନେ ହେଇଛେ ଦେଖ। ବହୁତ କମ୍ ଫୁଲ୍ ହେଇଥିଲା, ଲେକିନ୍ ୱେଦରଟା ବହୁତ ସୁନ୍ଦର ଥିଲା। ଆଉ ବହୁତ ପୁରା ମସ୍ତ ଥିଲା ଲେକିନ୍ ୱେଦରଟା। ତ ବସ୍ ଆମେ ଏତ୍କି ଘୁମଲୁ, ଖେଲଲୁ, ଆଇସ୍କ୍ରିମ୍ ଫାଇସ୍କ୍ରିମ୍ ଖାଇକିନା ଏକନ୍ ଆମେ ୱାପସ୍ ପଲେଇ ଆଇଲୁ। रात होने वाली है तो लाइट्स ऑन हो चुके हैं, फिर भी बहुत सारे लोग आए हैं। ଯାଉଛୁଁ। ୱାପସ୍ ଘର୍ ଯାଉଛୁଁ ଆମେ। ଆଦେ ଯାଉଛୁଁ, ଆଉ ବେଲ୍ ବି ବୁଡ଼ି ଗଲାନୁ। ଦେଖୁଥିବ ତୁମେମାନେ। ଆଜି ବାଦଲ ବି ନୂଆ ଖାଇଛେ, ଜନ୍ ମାମୁ ବି ନୂଆ ଖାଇଛେ। ୱାଓ, ୱେଦର ଦେଖ। ଆଇସ୍କ୍ରିମ୍ ଖାଇଲା। ଭିଉ ଦେଖ, ଭିଉ। ଆରାମ ସେ ଯାଉଛୁଁ, କାଁ କରି ସ୍କୁଟି ଥି ପାଞ୍ଚ ଲୋକ୍ ଅଛୁଁ ନା। ଆଉ ପହଲା ତ ଷ୍ଟାର୍ଟିଂ ନୁ ମୁଇଁ